มามีเกาล่ะพี่เกาเนี่ยมามีอ่ะอาสาแต่อารมณ์เสียดีแต่แม่ตะเมียดิมามีรู้ได้อยู่แล้วเนี่ยอืมแต่ไม่ทุกข์รอสู้อยู่นี่รู้มั้ยมามีเนี่ยเดี๋ยวเสียใจล่ะจ้าแต่เรียนเนี่ยมันเกามามามีเดี๋ยวนี้สิแล้วมีฟอนคอลุเมียเอาขึ้นเนี่ยสู้อยู่ได้จ้ามามีมามีตะนี้บ่ได้มามามีเนี่ยเดี๋ยวเสียเนาะ ตะมี้เล่นมามีเว้ยแม่นี่ล่ะถ้าเป็นเนาะตะมี้เปลี่ยนล่ะเองตะมี้ซาจินน่ะอารมณ์มามีแค่จะได้มั้ยพี่เองมามีเนี่ยอาชอบเลยเว้ยเดี๋ยวช้อปปิ้งช้อมั้ยพยาสงลาชมั้ยหอบพี่เนาะมามีเว้ยเลิกค่ะอ๋อมามีอ่ะแหละตีมาเลยชี้อ่ะแม่ดูแล้วไม่ชี้ร้านแม่ดูแล้วไม่ชี้ตะมี้ใส่ใจมาดิมามีเนี่ยเดี๋ยวอยู่แม่ชี้หอบพี่ล่ะมามีบ้ามาတော့มามีมามีอ่ะจะตีส่งชะไล่กันมั้ยเนาะ ตะมี้เย่พี่တော့มามามีရှင်းပြပါတော့ล่ะตะมี้ตะมี้จิตดีอ่ะนี่ก็เอาเนี่ยมามีเย่ตีย่ามาตะมี้ตัวนี้แหละดูนี่สิค่ะตะมี้อ่ะมามี้ตริยาโหลปี้တော့เดรี่โหตรอดตะมี้ตะมี้อ่ะเดรี่จ้องติจินน่ะดิตะมี้เดรี่จ้องมามีเปลี่ยนมาต้วยจิน ဘလို့ပဲဖြစ်ဖြစ်တမီးကမိသားစုတယောက်အနေနဲ့ဒီကိစ္စသိတဲ့နယ်လို့ထင်တာပဲမမီးဟုတ်ဒီလိုမျိုးမိရဲ့အတွက်မမီစိတ်နှောက်ရှက်ဖြစ်တယ်ဆိုရင်လည်းတမီးတောင်းမှန်ပါတယ်တမီးမမားပါဘူးတကယ်မားတာမမီတမီးဒယ်ရီကိုယူခဲ့မိတဲ့မမီရတာမားခဲ့တာဒယ်ရီကမမီကိုဘလို့စိတ်ဆင်းရအောင်လုပ်တာလဲတမီးသိသိကျင်တယ်ဆိုရင်မမီပြောပြမယ် အမီးတယ်ချီလန်းနေပြနေခဲ့တယ်။မိမတယောက်အနေနဲ့မမီနားဝင်အောင်ပြောပြီးထိမ့်သိမ့်ခဲ့ပေမဲ့လေတမီးတယ်ရီကသိကုန်မရွေးစားတော့တယ်။ဘယ်ဘို့ ซันนี่กูบ่าပြောเนี่ยทีโหลเด้ชินตัวหาซองก้าวน่ะเว้ยอะแม่บ่าไปပြောเนี่ยมิ้นပြောเนี่ยนี่บ่าตะคู่มางานน้ําเลยชิตะแกไม่ติดบ่อีมาง่าบ่างาเอซิดิหนีไปอ่ะสิกว่ายัตตนาไม่ชาจินซ้ํามา
ဟိုယောက်ျားတခြားမိန်းမတယောက်နဲ့ဖောက်ပြနေတာ။ဆန်နီကအေးဆေးဆေးလက်ပိုက်ကြည့်နေနိုင်မလား။စစ်စစ်ဆိုတာလည်းပြောပါအောင်ကိုဝေမွေး။ဟုတ်။ကဲမင်းဘာလို့တိထား။နေလျာဂျက်ရှင်မော်တင်ပါ။ရှင်နဲ့ခါချင်းဖက်ပြီးအကြည့်ဆိုင်နေ။အဲ့ဒီကောင်မဘသူလဲဘယ်ရလဲ။ရှင်နဲ့ဘလို့ပတ်သက်လဲ။အော်။ကလေးကိုပြောတာလား။ရှင်ဘလို့ခေါ်ရတယ်ခလေးကိုခေါ်လိုက်သူ့နာမည်ကနီနီနော်လို့ငါရစမော်လေးရှင်တော်မယိုင်းလိုက်လားမင်းကဘယ်တော့တော့ယဉ်ကျေးနေလို့လဲမြတ်ဆန်ဟမ်တေးသေးချာချာစဉ်းစားပြီးမှလည်းပြောစမ်းပါမမင်းငါရဲ့နောက်ွယ်မှာကောင်လေးတယောက်နဲ့ဖြစ်ကျင်တိုင်းဖြစ်နေတာငါမသိဘူးမြတ်မှတ်နေရှင်မတရားမပြောနဲ့နော်။ကျမမဟုတ်တာဘာတစ်ခုမှမလုပ်ဘူး။သေချာလို့လား။ရှင်ဖခင်မင်းငယ်ထားတဲ့နဲ့ကျမကိုအပြစ်မရှာနဲ့။မင်းလင်ငယ်ထားလို့ငါမင်းငယ်ထားတာလေ။အဲ့ဒါကိုစကားအပြစ်ပြောဖို့ဒိုသေးလို့။ဟုတ်ပါဘူး။ဟာ။အင်္ဂါကိုတက်ကြတယ်လား။ခေါ်ကလူပြန်ဟစ်လို့ရှင်လို့အောက်တန်းချတဲ့ယောက်ျားနဲ့ကျမလုံးဝမပေါက်နိုင်ဘူး။ဟာ။ငါကလည်းမင်းနဲ့မပေါင်းညင်တာကြာလာပြီကွာ။ကောင်းပြီလေ။အဲ့ဒါဆိုရင်ရှင်နဲ့ကျမနဲ့အမြဲဆုံးလမ်းခွန်ကြတာပေါ့။အကောင်းဆုံးပေါ့ဒီအပြက်ကတော့အဲ့ဒါပဲသမီး။သမီးဂျေဒီယာအငဲနောက်ထားပြီးပွေချင်တိုင်းပွေပြီးမမီးကိုရမဲရှာတယ်လေ။မမီးကဖောက်ပြက်လို့ "तू ကအရွက်တက်ရတာပါ"ဆိုပြီးအပန်ကောင်းဟစ်တယ်။စိတ်တက်ကအရန်ကိုအောက်တန်းကြလုံးအကြည့်တယ်။အင်းလေခုတော့လေအဲ့ဒီကိစ္စတွေပြီးသွားပါပြီ။သိရှက်ဖို့ကောင်းလိုက်တာမမီးရဲ့။ဂျေဒီရဲ့ဂုဏ်သိက္ခာနဲ့ဂျေအဲ့လိုလုံးလိမ့်မယ်လို့သမီးတခါမှမတွေ့ဘူး။မမီသမီးအဲ့မိမနဲ့ဂျေဒီကိုတွေ့ချင်။ထားလိုက်ပါတော့သမီးရေ။ဒီကိစ္စတွေပြန်ပြီးအဆဆွဲထုတ်လေ။မမီတို့ပဲတရှက်ကနေနဲ့ရှက်ဖြစ်မှာမို့။ဟေးသမီးလေးကခီးပန်းလာတယ်။အေးစစင်းနာရှင်မိုးချိုး။ပြန်နှစ်ယောက်တို့တစ်ပေးစားမယ်။ဘာမှစိတ်မကောင်းဖြစ်ပါတော့သမီး။ဖြစ်ချိန်တန်ဖြစ်လက်ချိန်တန်ပြတဲ့သဘော။ဒါမြစ်တယ်။သမီးပြန်လာတဲ့ချိန်မှာကြားရတဲ့သတင်းတွေကလည်းသမီးဘလို့မှမခံစားနိုင်ဘူး။ဒေဘလို့လောက်ရတာလေ။ဒေရီအပြစ်ကြီးလည်းမဟုတ်ပါဘူးသမီး။သမီးမမီမှလည်းအပြစ်ရှိပါတယ်။ကဲဒေရီအပြစ်ပဲထားလိုက်ပါသမီးမမီးအနေနဲ့ဒီလိုလုပ်ဖို့မသိဘူးအခုတော့ဒေရီကိုရွေ့ရဲဆိုပြီးတော့လှုပ်ချလိုက်တာဒေရီကမမီးအဲ့လိုဘာလို့ပြောရတာလဲသမီးမမီးကကောင်လေးတယောက်နဲ့တွေ့နေတာဒါဒေရီမမီးဆွတ်ဆွဲနေတာမမီးကဒေရီထင်းတယ်လို့မဟုတ်ဘူးနော်ဒီမှာသမီးဒေရီကအထင်နဲ့ပြောနေတာမဟုတ်ဘူးဒေရီအမြင်နဲ့ပြောနေတာ။သမီးမမီးကတကယ်ပဲကောင်းလေးတယောက်နဲ့တွေ့နေတာ။အေးဒါရီကိုတနေ့ကြာရင်သမီးသိလာမှာ။ဒေရီဒေရီအပြစ်ကိုဖုံးချင်တိုင်းမမီးအလိုမပြောနဲ့။ရက်စက်တဲ့ဒေရီ။ဒေရီရက်စက်။ဒေရီသမီးမြင်ရအောင်မထောက်။ဒေရီမဟုတ်ရဲ့။မဟုတ်ရဲ့မဟုတ်ရဲ့။သမီးသမီးဂရီနေဘယ်တော့ပြန်ရောက်냐တော့အော်ငါရောက်တာတပတ်လောက်ရှိပြီနေရောမိမရဲ့ကလေးတွေရနေပြီလားနေရတော့မိုးမချူပြောတော့မင်းမိမရစရာလားဟာဟင်နေရမိမမိပဲနဲ့ယောက်ျားယူပါလားဟုတ်လားအာပူဆိုးပုံပြီးဣဂရီ
你妈没事吧你哈？啊，你有上学啊？哦，你看俺明娃上那天家，都是他一路过来。哈，就俺那大一个呀。啊，你有那个呀？到，爸嘞，是咱家路的八爷开车的啦。一个，我俺路没有事吧你啊？怎么没事事情你就别来，俺在这端呀。 一个，一个。我，我刚刚找你不等你，就不录吧哈。我有事等你，给你去找他表娘。我先来两天。一个，一个。你来等你再，不录要找你，我马上就回来。不来，不会弄你，他并不找我来表。你们平常啥没做？平常放哪方面？哦，也好，放呀。这个。 妈妈来查这个乱的来玩喏，嗯，查这个妈妈对着哪不？这青龙哥对着你啦，嘿，哎，老皮咋嘞？表啥嘛哦？嘿，哎，老张皮咋啦？查这也，嗯，没皮着，没皮着。那所以查这个妈妈对查个上进的妈呀，老妹。 好对哩，查这个刘助理是咯，妈妈刘助理不？嗯，我空话不哩表你嘞，那啥表你有你？啊，那么别再来没？大米，要回来查你啦，妈咪也特别有表你啦。妈咪不对你放表你啊？嗯，一点点也表你啦，不大米。哦。 妈咪，你有妈咪在上头背这些事的啦，看哪里上？妈咪，妈咪把人扔你啊的，妈咪放在那外面有道，爹爹表的路也骗你啦，爹爹表的路咋骗你啦？哦，没去发财呢，怎么没去发财呢？妈咪，妈咪哟。 你也是看你爹爹要你嘞，这边的蛋老不贵，还是妈咪？嗯，今天也没买呢。好些啦，毛爷。毛不会别忘了，喊你。今天啊，毛爷那三个那皮的买呢，该表，毛把那三百拿来。妈妈，你今天表。 喊你毛四姐，俺来我边没。嗯，喂你了，上把单位搞来，把单位搞。妈，喊你爸妈俺来我们路了，毛在打打表。你给表嘛了？嗯。表吧，毛爷，毛四姐答应喊你今天的。俺说喂，毛，你是不是困了呗？嗯，你说。俺就是，喊你毛北京了。喏。 好爸个妈耶，那叔叔哩，我奶奶是车嘛，出山里来了。对吧，爸？陪路。嗯，学生屋里。好，这个也不要吗？嗯，好的，妈子，妈转，接送去来嘞。OK 吧 ，OK。 追进去了，到北方。他来追了，我打的瓜，没被人骗了。他来老百姓的，谁敢拿我有没吧？不知道到北方，哎呀，没报上来，不嘛了。到外边瓜，我问下你那比赛过哪把啥给你吧？喊你说啊？我追你的呀，没吧？我住哪里吧？路都不能走呀。哎呀，他妈，没见着俺老的，老的都没了吧？俺没路，就像我转进去的瓜，俺想带我他们溜达。 还没俺李江那转进来过，刘娇来那的，哎呦哥，俺刘哥，关键是没比赛，比呗，报了吗？哎呀，他没得老的，太高比杀路了下来。
ไม่เอากูรู้ไม่เอาแล้วนี่เลยหรอไม่ว่าผมจะเอาเงินแต่มาเลยวะสุดท้ายรู้สุดท้ายตัวเจ้าเนี่ยตัวสีเลยตัวใช่ป่ะรึเปล่าไอ้เจ้าเนี่ยเปลี่ยนด้วยเจ้าหรอใช่ไหมไอ้เจ้าเนี่ยมาด้วยเจ้าหรอไม่บอกว่ามาพาไปเพื่อแก้เพื่อแก้ไม่ดีลงจีนหรอไม่ลงเต็มเลยลงเต็มเลยดีลงกูงาลงกูลงเต็มเลยลงเต็มลงใจลงงาเปลี่ยนเปลี่ยนอีลงกว่า ทำไมเฮ้ยมาสิ่งกูยังหลุดเข่งกูงาเปลี่ยวละนี่ไอ้เจ้ากับวิญญาณหลุดเจ้าเปลี่ยวนี่เนี่ยดูเนี่ยตรงมันไม่ติดเฮ้ยมันเส้นซ้ำเปลี่ยวเลยวะเนี่ยกว่าไอ้บัวแต่เขายังเทียนยิ้มไม่ได้จ้ะไม่แน่งานเนี่ยสาวมาจูดูเนี่ยเนี่ยแค่ไม่แก่เลยสิเนี่ยแต่แค่ผมไม่ได้เงยจริงยิ้มอยู่แต่ยังใส่ขันมาเลยไม่มาเลยไอ้ลูกเอาแต่ใจเสียใจมึงชิวสองอาทิตย์เนี่ยทำไมกว่าไม่ไอ้ลูกจี๋ มาเปลี่ยวกันเลยเปลี่ยวผมเลยว่ากูมาดีกว่าเลยฮะแล้วก็โหวิธีที่เอาเอาแต่งใจสังหารติดท่านเนี่ยเมียกว่าเต้สูงอะลงมาไม่เจอเต้สูงรู้ตั้งมีดาวลงมากูเชื่อลงมาไม่เจอนะฟูกว่าเต้สูงสูงอะมาบัวเรียกงาอันนี้สวยจุดอะเต้สูงเฮ้ยอะไรเต้สูงจะดีลงมาเร็วนะสุด ไม่ได้มาเจ้าพี่อ่ะเนี่ยเรื่องนี้เงาเต็มหัวอ่ะนี่ส่วนไหนสิองค์นั้นก็เอาอย่างนี้องค์นั้นก็ถ้าเกิดว่าเราไปเลยว่ะไม่มีตัวหนังก็ไม่ได้ถ้าส่วนยี่เกี่ยนถ้าลุงยกกับยาท่านนี่เขาเก่งกูเลยไม่ดวงอาศัยเลยว่ะ อันนี้ดีกว่าเลยเฮ้ยเฮ้ยตาเดียวเราพี่เนี่ยเลยตาตาเลยตาอย่างนี้ตาวะเลยโอ้ตาเนี่ย กูที่พี่เนี่ยดูเหี้ยล่ะดูพี่มีไหมตาเป็นการที่จะเชื่อมเปล่าตัวเล็กตัวบ้าบ้าเลยไม่เหี้ยสบายมาเต้นได้หรอเลยสังเกตองค์นาคาลีเป้นี่เดินช้าไปบ้าเลยเส้นไปบ้าเลยตัวที่ตาบอดตายมีอะไรอะไรแค่สาวสิบปุ่นนี่ร้านตายเส้นไปบ้าเลยไม่เหี้ยตาไม่บ้าเอาลูกจุนี่ตาไปตาหน้ากางนั้นมีอะไรสองชั้นบ้าเลยไม่เหี้ยอ๋อตาไม่อยู่กระโดดออกมาตาตาที่นี่ยาร์เลยตายเลยว่ากันอีบ้าตายเหี้ยอีบ้า อเมริกาลีมีบ้าเอาลูกจุเรียตาลีมุลุพงจีบาสิแต่ชีบาสิจะไหนเอาลูกสาวไหนมีบาสิตายพี่จะทำแบบพี่บ้างไหมอ๋อไม่ไม่ได้ตาลีมาสิเนี่ยเขาจะจ่อเลยเวลาไม่ซาเลยเอาเนาะไอ้ตาลีตาลียิ้มมุชูแล้วลีตาลียิ้มมุชูบีไม่เนี่ยตาเนี่ยดูซาจังเลยทำแบบไหมถ้ายิ้มชูแล้ว ตายดูตายดูมาตายได้ทำอะไรเสียงอ่ะเดี๋ยวดูมีอะไรอย่างนี้ยี่มาหน้าเมียเต้สู้เลยขอเลยกูเหี้ยพี่ตายสั่งจะไปเชียงอุบาสุยตั้มมีลีอ๋ออุบาสุยตีเลยตีเลย ใช่ไหมอุบาสุเอ็มาร์เนี่ยมาหรือข้ามันด้วยมีกูเนาะยี่มาไงนี่เดียวยูมาเป็นเนี่ยเลยยูมาไปจังเด็ดจังไปเชียงเราไปดูขนาดเปล่าอ๋อจ้าเนี่ยคุณอะไรอยากกะอ๋อแล้วข้างก็จังมากูเนี่ยตุ่นเนี่ยเนี่ยทอนเนี่ยยี่มาเอาเดินไล่ไก่เนี่ยเลยยี่มาเราว่าเส้นเราเบาไอ้ก๋ออ๋อว่าคุณรู้กูยี่เปียเจ๊ซื้อไปเนาะกูมาต่อเราไหมยี่มาอีกทีกูไล่ไปไหมเลยอ๋อใช่เลยกูยี่มาตั้งใจจริงขนาดเวง ก็มาเปล่าแล้วมากุญีเบนเนี่ยตะขาดด้วยพี่รอซีมาตะขาดด้วยอะคูเล่ลุงมาเปลี่ยนด้วยสุดแล้วไม่นึกอยากกับหมอเดียวเนาะ
အေးပါတဲစုကတခါတွေ့လိုက်ဖို့ကိုလှလာတယ်အဲ့ဒါနေမဲ့မင်းသူ့ကိုကြိုက်သွားတယ်ဆိုပါတော့ဘယ်လိုပြောရမလဲကွာဘလို့မှမပြောနဲ့ငါအရေးပြရင်အကောင့်ထင်ပြီးသားပါယောက်ျားပဲကွာကြိုက်ရင်ကြိုက်တယ်ဒါလေးပြောဘာဝင်လေးနေသူကပတ်စံချမ်းသာတယ်ကွာစင်မရောက်ခင်ညမကူညင်သမားနေငပိုင်ဟာတတိသမီးကတတိသားကိုယူရမယ်လို့ဘယ်သူကပြင်းညက်ထားလို့တကယ်ခိုက်ရင်တကယ်လို့အဟုတ်ညားရမယ်တကယ်ပုံတော့ရှိသေးရဲ့ကွာငါတော့တခါမှမကြောက်ဘူးကွာအခုကြားဝီမို့လားမင်းကငါတငယ်ချင်းလို့ပြောကွာတွေးကြောက်မနေစမ်းပါနဲ့ဒီဆိုင်ကသားပဲဟာသားပဲဝေးလေဟာဟဲ့အဲ့ဒါနဲ့ပြန်လာပါအေးစီတွေးရပါကွာငါလိုက်ပို့လိုက်ပါအေးဟဲ့တဲစုကြောင်းချက်တွေးမနေနဲ့နော်ဆိုင်ကလေးတေးချမအောင်အေးပါကွာတဲ့ဆိုတော့ကျေးဇူးပဲနော်တဲ့ဆိုကို့ကိုဖြည့်ပေးရလေဖြည့်ဘယ်လိုဖြည့်ပေးရမှာလဲကို့ကိုချစ်တယ်လို့ပြောတော့အော်မပြောချင်ပါဘူးပြောပါကိုကတဲ့ဆိုတကယ်ချစ်တာဟုတ်ရဲ့လားတကယ်ချစ်တာမဟုတ်တဲ့ဆိုတကယ်ချစ်တယ်ဆိုရင်တဲ့ဆိုလူကြီးဆောင်ရနဲ့လာတောင်းလေတကယ်ကဲဘောတဲဆူမညာတပါဟာဝမ်းသာလိုက်တာတဲဆူရယ်ဟိုဒါဆိုကိုဘယ်နေ့လာတောင်းအောင်လဲဘယ်နေ့လာတောင်းရမလဲဆိုတော့မေမေပြီးသေးဦးလားမေရဲ့ဟုတ်တာနားဖောက်ပြီးပြန်ဆက်ပြေးရမှာနော်ပြေးကြပါလိမ့်မယ်တဲစုကတော့အမြန်လာတောင်းပါတော့တာချက်ချင်းစီရင်ရတာပေါ့အမင်းစီတင်မှာထင့်နေလို့ပါတာရေပြီးတော့လူကြီးကိုခေါ်ထားတာဆိုတော့တခုခုလွဲချော်ပြီးတော့လွဲမသွားလို့ရှိရင်အားလုံးမျက်နှာပြည့်စရာဖြစ်မှာဆိုလို့ပါတာရေမဖြစ်ပါဘူးမေရဲ့ဟောထပ်ပါဦးတို့ရောက်ပြီကွာဟောခဲ့ဘူးကျွန်တော်လည်းအားလုံးဆင်နေဖြစ်ပါခင်ဗျာအေးမေကဲဘာမှစိတ်မလို့တော့သွားကြအောင်နော်ဟာလာလာလာဟာနေဦးမယ်ဒီလိုတော့ကျွန်တော်တို့လူကြီးဆောင်ကလည်းတဲစုကိုကျွန်တော်လာတောင်းတာပါဟုတ်ပြရတယ်မင်းကငါသမီးကိုလာတောင်းတယ်ငါသမီးကိုတောင်းအောင်မင်းကဘာကောင်မို့လို့ဘသူသိနေလားတောင်းရတာလဲဒီလိုပါတော့တဲစုကိုယ်တိုင်လာတောင်းမှာဆိုလို့ပါအိုးမဖြစ်နိုင်ရနဲ့ပြောပြစမ်းမှနဲ့ကွယ်မင်းတို့အစ်စင်မရှိတဲ့ကောင်ငါသမီးကတောက်ခိုက်နေရလားဟာကျွန်တော်တကယ်ပြောနေရပါဗျာကျွန်တော်ညာပြောနေမှာပေါ့ပါမင်းဘာကြည့်ဘာဖြစ်ရမှာလဲကိုယ်အစ်စင်မကိုနားမနေတဲ့လူကမင်းသမီးကိုလာတောင်းလာတယ်ကိုတက်ပါလိမ့်မယ်တိတ်ကြီးရတယ်နော်ကျမအမီကတမင်ရွေ့အောင်ဟုတ်ကြီးထင်းနေတယ်တက်စုဘယ်လိုပြောလိုက်လဲသမီးဟာရင်ဆက်ချုပ်တာဒီလိုအစ်င့်တမ်းရှိတဲ့လူမျိုးတွေကအမေတို့အိမ်မော်ဒီကျပါဒီဒီလောက်ကတော့ပဲဆိုအမေတို့ကဘလော့ပစ်ခတ်ကြတယ်မလဲဒီလိုပါမေသမီးနဲ့ကိုနေတော့စကားလာပြီးရင်ဖြစ်နေတယ်အဲ့ကောင်ကစောင့်နေလေအဲ့တော့စံနန်းလို့အပြင်းလာတယ်ဒီလိုအောက်လမ်းသားမျိုးသမီးကစဉ်းစားကြအဲ့ဒါအမေကလည်းရွှေတက်အိမ်လာတော့ပြောတော့ရရတို့ကြည့်ရတိဒါလည်းတိုင်းနဲ့ကြောက်လိုက်တော့ဟဲ့မောင်ထက်ပါမင်းတို့သားမီးကငါတို့ကိုပေါ့ကမင်းအရှက်ခွဲတာဟုတ်ဘူးဘုံဘုံမရှိကတားတိရစောဘာပြည်ပြင်းလဲအစတွေကမစီစဉ်လဲကွာငါတို့ကလူကြီးတွေကွာလူကြီးတွေပြီးမယ်သူများအိမ်မလာပြီးတော့အောင်ကြီးချင်လုပ်မနေကြပါနဲ့ကွာလက်ထာရှိလို့ပိုင်ကုန်ပြချင်းကြအဲ့ပေါ်ကြလေပေါ်ကြဟာဘာလဲပြန်နေကျိုးစိုးတဲ့တဲ့မသွားကြနေလားမေ
เตซุดีซ่องอ่ะเนี่ยลาตองนี่ตะเก้เนี่ยบ่เตซุไม่อยากได้ป่าวเมสิเทมมาถิ่นนี่หลุบาตาเยพี่รอลูจี้โหขอท่าราซื้อรอตะคู้ๆล้วฉ่อพี่รอล้วมาตองรู้สิ ยันมงเลยกว่าตรุตมิดาสุลงงาอะยันมงเลยตรุอ่ะงารุต้ามีอยู่อยู่กลีเตยอยู่กะซาไล่ตากูลูกงานเนี่ยอเปอรันเกงกะซาได้ป่วยมางาอเมียตะคงงาไปแล้วสิ้นละจิกว่างาอเมียผิดกะบะลောက်ရှင်น่ะกูกองอะหลุหลุမျိုးတွေงาอะยันมงเลยกว่า ทำไมมึงเอาไส้ดอมซื้อดูเตยอ่ะทำไมดูเตซุไม่ก้าวหรอกนี่พวกนี้ก็คันษาจัดอยู่เสียดันเตยนี่อารมณ์ดูเตซุไม่คัดเตยอะไรงาไม่ตีอยู่กว่าจิมางาตีแล้วปะสันชื่อเนี่ยหลุบันซาเลยนะลงน้ําไม่ชื่อโหเตยอยู่เตยนี่แค่คันษาดิอาจารย์ตะบัดซ้อมย่องมึงเตซุไส้จัดไม่เจนนักกว่าชื่อ ไอ้สุรุมีตาสุรุไม่ใส่ใจปอกป่วยขึ้นใช่มั้ยวุฒิเตสงเนี่ยไม่มาอยู่อ่ะเนาะไม่วะลงเฉยเนี่ยไม่ชั้นได้หอกป่ะเลยไม่เปล่าหอกป่ะเลยงาตะแกนละซ้าเจตนาเตสุรุมีเย็ดเลยบีตะบัดจามาเลยตรุตมุตาสุรุจ้างเลยเปียงมาอะเตกะยันจีโหสัดฉินโหช่าเอาเลยไม่ตุ้ยเลยอะล่ะเนี่ยแหละแม้อกูโหมีเลิกยันเลย ไม่ผมไม่ใส่ใจบอกชาเลยสุดแล้วหอดล่ะตีรอกว่างาบ้าไม่ตีรอกงากูงาแล้วงาน้าไม่เลยหรอกไม่น้าเลยอ่ะล่ะงาแล้วไม่ซิ้นปะตัดหรอกฮัลโหลอ๋อตะระบีเปียวตะระบีเปียไปมาโอเคเปียโอเคนายเวทวินยาออกลากันนะเนาะ แกสุดไรน้องนี่มาส่งมาดิซ้ายเลยพอป่ะป่ะอ๋อตะมี้เปลี่ยนตัวมั้งล่ะหอดเตะตะมี้ช้อปปิ้งตัวมั้งลูกมามีมาตะไคร้ละแค่เนาะอ๋อมามีไม่อ้าปากตะมี้เอ๋ดิมาลาจุ๊เซนนี่ลุกนี่แหละ มามีอ่ะแหละตะมี้เปลี่ยนน่ะแกค้ามาไม่ไล่แค่บลูเวฟิตดีนี่ไล่แค่เนาะ
မမီတကယ်မအားလို့ပါသမီးရဲ့နောက်နေမမီအားတာလေသမီးသွားချင်တဲ့နေရာကိုတကယ်ကိုလိုက်ပို့ပေးမယ်ဟာမမီကလည်းငါသမီးရဲ့စိတ်မကောက်ပါနဲ့မမီတကယ်ပို့ပေးမှာပါစိတ်ချနော် promise နော် promise အဲ့တော့မမီသမီးပါမယ်တတတတဟောသမီးကောက်ပြပေးမောင်းနော်ဟုတ်မမီရှင်လမ်းစည်းကမ်းရင်စည်းကမ်းနားမလည်လားဟာမင်းစကားအစဉ်ချင်းပြောတို့ကလမ်းမှန်နိုင်မောင်းလားမင်းကကိုယ်လားကျမကျမလမ်းမှန်မောင်းလားရှင်ကမှားနေတာသိလားကိုမှန်နေကျမမှန်နေတာရှင်ကမှားနေတာကိုမှန်နေလို့ကျမမှန်နေလို့ပြောနေရယ်ကိုမှန်နေလို့တော့တော့ဖြစ်နေဟာဟာဟာတကယ်ဆိုလို့ရှင်မင်းလိုကောင်မျိုးပဲပါလို့ဘဲပြညာပြချပြရမှာပေါ့ငါသာမင်းမေးနားမှာရှိလို့ရတော့လေတိတာလက်ကုတ်တီးပြီးတော့ငါစိတ်တုတ်ပြန်ပါဘယ်လိုဖြစ်ပြီကွာသူ့ကျူသွားတယ်ဟမ်ဖေမင်းသူ့ကျူသွားရလားဟုတ်တယ်ဘာတကယ်ဟတ်တီသွားပြီအယိုးသားတော့ဝင်ခန်းရကွာသူ့ကိုမြင်လိုက်တယ်ဘာရဲ့ရှင်ပဲကြီးတခုလုံးငုံတိုင်းကျဲသွားတာကွာဟဲ့အောင်ထပ်ပါမင်းတကယ်ပြောနေရနောက်เสียလားกว่าเฮ้ยตู้งาชิงคงเลยกว่าลงอ่ะอผุเลยเนาะบากาลามาป่าวถ้าป่ะอ๋อไม่งอกูเฉยนี่ไม่ยอมกูล่ะไอ้ขนาดไม่ยอมอ๋องาตัดเตยเปียอะไรสิตู้เนี่ยก้าเนี่ยบักกูเรามางาเนี่ยนึกแท้มาแม่ทาล่ะกว่าเฮ้ยก้าไม่แม่พี่บาลุบพูบาลุบพูเลยสู้เถอะဒီလိုလေးပေးပေးပါဆိုတော့ဘယ်သူပေးခိုင်းလဲအားလားမသိမမလေးရဲ့မမလေးပေးပေးပါလို့ပြောပါတယ်ဟောအေးဟုတ်ပြီဖောက Thank you.
တပင်လေးတပင်အောင်၌ထိုင်နေခဲ့ပါသည်ထို့စဉ်ကျွန်တော်နဘေးသို့ကက်လျက်သူ့ရက်ကလေးတစ်ရွက်ချွေကြလာပါသည်ထို့အခါကျွန်တော်သည်ပြပြသလဲဤနေရာတွင်လူရှိသည်ဟုပြောလိုက်နေပါသည်ဧကရီကျွန်တော်သည်ဧကရီကိုလွမ်းနေပါ၏ဧကရီဟု၍ရင်တုံလာသဖြင့်လက်ကလေးနှင့်ဖိထားရပါသည်ဧကရီဟု၍ခေါင်းမူးလာသဖြင့်ငြိမ်ငြိမ်လေးထိုင်နေရပါသည်လွမ်းဤပုံလူကိုဧကရီကြည့်မယ်ဆိုလျှင်ကျွန်တော်သည်အဝိစာတစပေါ်၌တိမ်တိုက်လှလှလေးများကိုရေးပြမည်ဖြစ်ပါသည်ထို့သောဖြင့်ကျွန်တော်သည်ဧကရီနှလုံးသားရှိရာအရတ်တို့မျက်နှာမူကအသက်ရှူနေပါမမီရပါကိုစက်ထပ်ပိုင်တန်းဧကရမမီပြီးသားဖုန်းပဲနှလုံးနဲ့ပဲဆက်ဆက်ဘာဖြစ်လဲဆိုတော့ကိုစက်ထပ်ပိုင်ကညနေဧကရဖုန်းဆက်နေကြပဲလေရှင်းနေဖုန်းပြောနေလေအဲ Facebook သုံးမယ်ပြင်တော့မသွားတော့အိမ်မှာလက်နေတော့မယ်အဖေလာမှာပေါ့ရှင်ရှင်းလေနှောလိုက်တာကလေးတယောက်တကြီးကြီးကိုပူစားနေရပဲစိတ်မကူနဲ့ရှင်းတွေ့ဖြစ်ရကျမရှင်နေမှာရှိနေတာရှင်းတွေ့ဖြစ်ရတော့မကြမီလားညောလိုက်ဟုတ်ပါပြီရှင်ဒါပဲနော်ကျမလည်းလုပ်ဆရာလေးရှိနေတယ်တတတော်ပြီဟုတ်လားဧကရီဟုတ်တယ်ငါသူ့ဒီနေ့ပဲဖြည့်ပြီးတော့မှာဟဲ့ဧကရီရဲ့ငါဖြည့်လေကို့နားတော့ကို့မယုံချင်ဘူးဟဲ့နေစမ်းပါဦးမိန်းကလေးတက်ကယောက်ျားလေးတက်ကိုချစ်တယ်လို့ဖြည့်ပေးတာဘာထူးဆန်းလို့လဲစုမရဲ့ထူးဆန်းနေဟဲ့ထူးဆန်းနေထူးဆန်းလာမှာအရန်ကိုထူးဆန်းနေကျန်တဲ့မိန်းကလေးဆိုတော့ထားတော့နေ့အကြောင်းတော့ငါအတိဆုံးလေနေရတောင်တောင်ယောက်ျားလေးကိုအထင်ကြီးရလဲမဟုတ်ဘူးလူဟာတစ်ပို့ပြီးတော့ရောဝင်လာလဲမဟုတ်ဘူးအခုဟာနေကောက်ခါငင်ငါကြီးပါလားဟုတ်တယ်ငါလည်းအချိန်တူလေးတွင်းမှာငါသူ့ချစ်မိသွားပြီ။ဆွမ်းငါအတွက် first love ပဲ။ agree ။နီးကတကယ်ကြီးပေါ့နော်။တကယ်မဟုတ်ဟေးနကယ်နကယ်။ငါသူ့ကိုဒီနေ့အဖြေပေးမယ်။အဖြေပေးပြီးသွားရင်နေရုံအောင်ငါသူ့ရဲ့တွေ့သွားပြမယ်ဟုတ်ပြီလား။အေးပါဟုတ်မဟုတ်စောင့်ကြည့်ရသေးရပေါ့။ဟေးဒီနေ့ငါလာရင်ဘာလို့သေးလဲ။မလီလှပါတယ်လှပါတယ်ငါတကယ်ချင်းကလေးဒီနေ့မှထူးထူးခြားခြားအရန်ကိုလှနေရ။ငါလည်းပဲသူ့ဒီနေ့အဖြေပေးရမှာဆိုတော့ရှင်နေတော့ခုတ်လို့နောက်ကျရဲဆိုပြီးတော့သူများအောက်ပြတဲ့မစောရအောင်နော်ဧကရီယာအဖြစ်ပြီးခြင်းလို့စောရိခရရောက်နေတယ်
Ikari pemain pihgu ti cini ni sebaro. Ikari ale, layu teh ni amago teh yang cia. Teh yang mulai mah, tamnya teh yang mushi surali. Jadi lau bi biasa no. Kosan tapai, sih cuma obai petara le. แล้วนี่จะทำอะไรเพื่อเอาชีวิตเนี่ยยามีอาชีพกูบ้าไม่ได้เลยเชื่อไปได้เลยไอ้กี่อย่างกูบ้าเรื่องไปมาเลยที่เจนี่เจ้าทำไมจีฮะถ้าสุดเชื่อเด็กบ่ยันเชื่อเด็กกว่าก็ไม่รู้ ไม่ใช่อาจารย์เราไม่ได้บอกว่านี่สิสิเนี่ยไม่อยู่ร่างกายเราที่นี่จีเกเรย์อยู่เช่นเนี้ยไม่น่าเลยไม่น่าไม่ยาไม่รู้เนี่ยไม่ถูกเนาะฮึมาไปเลยจีว่าล่ะที่เอาเลยที่เอามาคุยหน่อยมาคุยเยอะเต้เต้ลูกเช่นเนี้ยจ้ะมองหน้าดูบ้างแม่เวรีฮึมาเอาไปดูว่าเต้เต้ลูกเช่นเนี้ยลูกพี่นี่ลูกเนี่ยลูกกำลังพี่เอาไหมนั่นลูกน่าตีเนี่ยว้าลูเลยมาเลยมาเวรีเป็นอะไรอ่ะไหนจีไรตัว อีกวิลเลียไปซาบิสุโรมองเลยไปซาเรียบร้อยเนาะใช่เลยมองมุ่งเจ้ามาแล้วมองใจเด็กกะจิกะกูมาเอวชะไทน่าเลยมองซ้ำเนี่ยมาละฮะจ้าเดล่าลูกกะจิกะไอ้ส่วนเนาะสวยมีดาวเลยเขาเปลี่ยนอาสมัยอีพีไรตอนเนาะเขาแก่มาเลยนี่บ้างใช่เลยมองใจกูตีมีเลยไปรู้ตีอะไรมองรู้ใช่มองรู้ตีมาตีมา มามีมามีตัวไม่ใช่ปีศาจใช่ไหมถ้าตัวมีเปรียบเนี่ยตัวมีเอชตัวสร้างท่าตายเนี่ยสร้างถ้าอีกเรื่องมา ตรงนี้เสร็จนี้เนี่ยโอเคตัวอย่างเราวันต่อไปอันนี้ตัวอย่างเราวันต่อไปก็ยังมามีสร้างเลยก็จิกาเย็นใจตาอาจารย์มันเอเล็กคอยเนี่ยไม่เอฟก็จิกาจบไปไหนมันดัดคล้ายเหมือนซาบะละมามีมีซาตีบอกก็ยังเขาเนี่ยเอาไม่รู้ขนาดนั้นเลยไม่รู้มาเลยเอาไว้เส้นนี้เพียงเดียว มามีตัวมีอยู่ยี่จีเรศกับพี่เอเสียชีพี่อะไรมามีมามีพี่อะไรสาธิตไปสุดเลยกลางเลยตัวมีพี่อะไรดอกใช่อะไรกลางเลยเนี่ยมามีตัวมีอยู่แล้วว่าตัวผมจู่ไอ้เราเสด็จพี่มา มามีอะแบบเราตุ้นเนี่ยแต่บอกไม่ดูอะไรสุดละบ้าอาเนี่ยเช่าชีโร่เลยมามีตั้มีเปลี่ยนแปลงไปบ้างมามีเอาไม่ก็เปลี่ยนไม่รู้เนี่ยตั้มีมามีเปลี่ยนแปลงไปจากอะไรมามีตั้มีสวยอ่ะเช่นเดียว
ောင်းလာသမီးအားကိုထိုင်တဲ့ယောက်ျားကောင်ပြောင်းလို့လေသမီးယုံကြည်တယ်။ဒါကြောင့်တော်တော်သမီးအဲ့ဒီကောင်ကြောင့်မမီမချားချင်ဘူး။သမီးစွမ်းနဲ့မခွဲနိုင်ပါဘူး။မမီလုံလောက်တဲ့အကြောင်းပြချက်မပေးနိုင်ဘူး။သမီးသူ့လောကလမ်းမခွဲနိုင်ဘူး။ဒါကြောင့်လို့သမီးခွင့်လွတ်ပါမယ်။ဟဲ့တယောက်ရဲ့စိတ်တက်အဆင့်တန်းအမိုက်ပုံပေါ်ရောက်နေပြီဆိုရင်အဲ့ဒီလူကငါဘတော်မှလှင့်ကြည့်တော့ဒါပေမဲ့မင်းတော့ချွင်းချက်တစ်ခုအနေနဲ့ငါမဖြစ်မနေတွေ့ရမယ်ဘာဖြစ်လို့လဲဆိုတော့ငါတပီးချင်ပဲဖြစ်ခဲ့တဲ့ကိစ္စတွေအားလုံးတော့ကျွန်တော်မမတော့မှာလူကြီးကြိုက်ပုံမြင်နဲ့တိတ်ပြောတတ်တာပဲမိမတယောက်ရဲ့ယုံကြည်မှုကိုခွင့်ကောင်းယူခဲ့အဲ့ဒီမိမတယောက်ရဲ့အချစ်ကိုပြည့်ရည်ပြုခဲ့ထားလိုက်ပါတော့လေဒါတွေအားလုံးကပြီးဆုံးသွားပြီငါကမင်းကိုလာတွေ့ရငါသမီးကိစ္စဆွေးနွေးချင်ကျွန်တော်အခရီးကိုတကယ်ချစ်ခဲ့တာပါအဲ့တော့မမယုံကြည်ပြီပါမင်းမို့ဒီစကားမျိုးပြောထွက်တယ်ဒီမှာငါကမင်းပြောသမျှယုံအောင်အောက်တင်ညိုတေလို့ဝင်စားတာမဟုတ်ကိုကိုကိုနာမည်အမျိုးမျိုးတက်ဈေးကွက်ရှာတဲ့နေရာမှာမင်းလောက်တော်တဲ့သူငါမတွေ့ဘူးကျွန်တော်မှာဘာတွေအများကြီးရှိပါလဲမမဘုံကလည်းမယိုးသားတဲ့စိတ်နဲ့ချင်းကပ်ခဲ့ဒါမှမဟုတ်အေဂရီကိုတော်စားမှာကွာဆက်မပြောပါနဲ့မပြောလို့မရပါဘူးကျွန်တော်အေဂရီကိုရမ်းချစ်တယ်အမေကိုလည်းချူတယ်တမီးကိုလည်းကြည့်တယ်အဲ့လိုပြောတဲ့စကားကိုငါဘယ်မှာမှတ်ချက်တော့တင်ရမှာလဲပြောစမ်းပါဦးဖြစ်ခဲ့တဲ့ပြဿနာတွေအတွက်ကျွန်တော်မမကြိုက်တယ်လို့ရေးယူအခုဒီပေါ်မှာရှိတယ်ကျွန်တော်ရဲ့အချစ်ကမမတန်တရားမဖြစ်ပါဘူးကျွန်တော်တောင်းပါလားဆွတ်ထက်ပါမဆိုးထက်စင်တက်ပြီးဝတ်ထားလိုက်ပါလားမမအဲ့လိုတော့ကျွန်တော်ကပြောတယ်ဗျာကျွန်တော်အခုဒီကိုတကယ်ချစ်တာဗျာအပေါ်ကြီးပြောမနေပါနဲ့စင်တင်ပြက်လုံးဆိုတာတစ်ခါတုံးနဲ့ကောင်းတယ်ငါအခုမင်းကိုလှုပ်ပေးနိုင်တာကမင်းလို့တလောက်ဝင်ငါပေးနိုင်တယ်မင်းဘက်ကလှုပ်ပေးရမှာငါသမီးလေးကိုလွန်ငိမ့်ချမ်းသာဝင်ပေးဖို့ဘောင်းမမမမချင်တယ်လို့မဟုတ်ဟုံးချူကားကြီးကုန်တယ်ကားစီဘိုးတွေခန်းနေချစ်ချင်းမြစ်တာပပတဲ့တခမ်းရပြတ်ဆက်တွေလည်းစက်ကနေဖို့မလိုတော့မင်းငွေဘယ်လောက်လို့လဲပြောအဂရီရဲ့ချစ်ကိုလိုချင်တယ်အဂရီရဲ့ဘဝကိုလိုချင်တယ်ဘာဖြစ်လို့လဲဆိုတော့အဂရီကိုမြစ်တာဆိုမြစ်တာနဲ့ချစ်လို့ဝေးရမလားမမရေမွေးလိုက်ရတဲ့ဝေယံဆိုတော့တီးပြီးသားနော်မမတော်လင်းတာပဲနေဆိုခြာသိတဲ့မမသမီးရေစားလीအလားကတော့အစ်စင်မမလေကလေးတဲ့အသက်ကြီးမှကိုကြွားနေပြီဟူးအသက်ကြီးတာကိုကြွားစရာလားမမလေခြာသိတဲ့အသက်ကွာတယ်လို့တွေးလိုက်မိပါရှင်ထဲမှာအရာအားငယ်လို့ဒီလားဘာဖြစ်လို့လဲမမအော်အချစ်မှာငေရာတွေကြီးရတဲ့ဂုံတွေတက်တယ်မရှိဘူးဆိုလို့တကယ်ပေါက်ဖို့ကြတော့တက်တူရတွေပဲကောက်ဖို့မဟုတ်ဘူးလားချက်ကြီးကတနေ့မမကိုဘယ်တော့ဖြစ်သွားမလဲလို့တွေးပြီးတော့အိုးကလေးကမမကိုပြစ်စီရပါလားလို့ဘယ်တော့မှမမကိုပြစ်မသွားဘူးတပယ်လုံးချက်ပါโอเค
กะดิอคาเดียไปเลยเปียอ๋อชิโกก็ไม่ได้อ่ะพ่อมาดิชาเต้เนี่ยคอยมาช่วยดิยังจะติดตัวกะดิแล้วมาม่าดูมั้ยมาม่าเนี่ยดีอ่ะมีคอยอ่ะเป็นเม็ดสาย่อตะไลดาจิบองอันนั้นมีซะมามาเดะตะลีก็เอาละมามาชาดิก็เพลอหญ้าบุญดิเน่ชิเด้มามามะเนี่ยญาติติเดียวไอ้ก้าวอยู่มาไว้ตาชาการะตีเนวนต่ายนี่อะละปะสั่นยัวมายัวนายเนาะจีเด้ตัวอะแล้วเรายัวมามุโลเลยตะลีละซะThank you.
ပိုင်းလုံးကငါ့ကိုလည်းချူတယ်ငါသမီးကိုလည်းလှုပ်ပေးနေငါသက်စွမ်းတက်ပါဘယ်ငါသက်ပြစ်မယ်ဘယ်ငါသက်ပြစ်မယ်ဒီစိတ်များချိုးဖောက်သူအချစ်တွေမိုက်လို့ဖွာအပြောင်းလဲများတတ်သူငါဆိုရသူပြောက်ခွေသွားပြီလားကုန်လည်းနဲ့အေးအချီအမိုင်းတွေကြာမမများသေးတဲ့ချိန်တော့ကြသွားပြီလားနေကြီးငါမမီဘာဖြစ်တာလဲ။အေကမီတငယ်ချင်းငါပြောတော့လေစိတ်အေးထားပြီးနားထောင်ပါ။ဟိမမီခုလင်းဆုံးသွားပြီဟာ။ငါမမီဆုံးသွားပြီခမ။မမီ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 တင်ရတယ်တာအဲ့ဒါလေးကြောင့်မမီရ။ဆူမတင်ရလာပါNo, you gave me up. No, you gave me down. No.ဆုံးနဲ့တွေ့တယ်။ဒီနေ့နေ့တော်ရပြောင်းလဲဆို။ဟုတ်တယ်။တချို့ဘိုးအတွက်လာလေ။ဒါပေမဲ့တချို့တော့မီတော့ပါဘူး။ရှင်းလဲအတွက်လာတာပါ။ဒါနဲ့ငင်းကပြောစရာရှိရင်ဆိုပြောနေ။ဟုတ်တယ်။ဟာတို့အရေးတကြီးအတိတ်ကိစ္စရှိတယ်။ဘာပြောမလို့လဲ။နင်းအမေဆုံးတော့နင်းနဲ့သူရှိနေတဲ့တယောက်ကအနည်းချစ်သူ။ဟုတ်တယ်လေ။ဘာပြောလို့လဲ။ဧကရီ။ဒီသူ့အကြောင်းဘယ်လောက်သိထားလဲ။ဘာပြောလို့လဲ။နေသူ့ချောင်းပြောချင်လို့ငါစီလာလားနေကြီးရဲ့နေနဲ့ငါနဲ့တငယ်ချင်းနေပဲဘုဝင်နေပြောပေါ့အင်းငါပြောမယ်ဒီကိစ္စငါမပြောလို့မဖြစ်တော့ဒီအဲ့ဒီကောင်နဲ့ဆက်တွေ့နေနေတူးခတ်ရောက်နေမယ်ဟုတ်နေကြီးနေပါလို့ကိုပြောရတယ်ငါပြောအောင်ဆောင်းအောင်နားထောင်မအောင်ဧကရီရဲ့နေကလေစွန့်တက်ပံအခုမှတွေ့ဘူးမြင်ဘူးတာပါငါအစတွေကအဲ့ဒီကောင်ရဲ့အကြောင်းနောကြည့်နေရတာဟာဒီကိုပြောတယ်ရှင်စွန့်ထက်ပါယောက်ျားပိုက်လို့လို့ငါအယောက်မောင်းတယ်ပိုင်းလုံးဆိုတာလည်းမပဲဆိုတာအနေစားချောင်စီဝါရမ်းရှာမှာကောင်ဟာနင်ကဘာလို့ဆွမ်းအလိုပြောရလဲဆွမ်းအလိုပိုင်းလုံးမှမဟုတ်တာငါလူတယောက်ရဲ့အကျင့်စက်ကိုထက်ထက်ဝုံဝုံမသိပဲနဲ့အလွယ်တကူခေါင်းစက်မတက်ဘူးအေကေရှင်းရှင်းပြောရရင်ဟာငါတို့စေးကြောင်းတက်တော့ကတငယ်ချင်းဣမုံလေးနဲ့စွမ်းထပ်ပိုင်ကချစ်သူကြီးစားဖြစ်ခဲ့ဘူးလေအစတော့စွမ်းထပ်ပိုင်ကငါတို့ကလူရိုးလူကောင်းတရားလို့ထင်ခဲ့မိနောက်တော့ဖွတ်ထွက်မှတောင်ဖို့မှသိရဘူးအဲ့ဒီကောင်စိတ်ကအရန်အောက်တန်းကြရဧကရီတောင်းနေကြီးဟမ်ဣမုံမင်းကကြီးကြီးတက်ချမ်းသာတယ်ဣမုံမင်းကစွမ်းထပ်ပိုင်ချစ်ကခဲ့ရွယ်ချက်ပါတကယ်ချစ်လို့မဟုတ်ဘူးဖြူစားကြလို့တိုက်တူးကြလို့
Ni Jin, suan elu luzan ni mahu, suan jodoh, cemerlang, tunggal cipta, walau tau degil cipta. Ni Jin, ni lekik binat dia apa ha? Ngah biar awal ni, ni sih ini tarik orang orang mana? Tu mana Jin? Ni ngah cipta jauh, lalu apa cara biar ni lah, hula? Dok, ni dia lagi dok. ดูเลยเฮ้ยสุราไปดูเลยมาทำไมถึงกันมาดูเช้าชิ้นไอ้ที่เกาหลีเนี่ยมามีตำรวจหรือว่ากระพงกูมามีอยู่ไม่ก็เปลี่ยนเพื่อนแม่ตีมามีเจ้าอะไรไว้ทำอะไรไอ้ที่เกาจะมามีมาจ้าเลยมาดูที่ยาวไอ้เจ้าเสกถ้าเจ้าว่ามันตีไปเนี่ยเรื่องที่กูเกาเสกมันจะกูจะเจ้าจะไปมาดูว่าดูยูดูเกาเสกยาวดูเท่งเงี้ยมีน่าจะพูดทำมาตาบุ๋มมาตีเลยไอ้ที่เกาติดใจยาวใจใจไอ้เกย์ วิญญาณสุราส่วนใหญ่ละเพียบๆเผาผลาญเนี่ยเผาผลาญเนี่ยแต่เนี่ยพี่สาวเดี๋ยวนี้มีอะไรแต่มีเงินเงินชุดเดียววิญญาณสุราดูแบบนี้มีเล่าว่าขึ้นมาเยอะเลย กับตัวนี้มาว่าผมว่าพี่ตอนนี้อยู่ที่หัวโอ้กะลี่อะมาว่าพี่เสียละเลยไอ้รอมาว่าพี่มาตอนเป็นลุงเชิดกะลี่อะคือนี่ไงนกเกยมาเกาหลีเดียวเนี่ยเชื่อใจในเพื่อนเนี่ยงานมันได้กูมีอำนาจเลยใช่ไหมเดี๋ยวมาเบี้ยวเลยเนาะจะมาหาเขาด่าพาร์ทคู่มาเป็นลูกพี่จ๋าลูกชิลล์เอาใจจะได้ชาวจ๋าเนี่ยจะมาเล่าให้เขาฟังเลย เหรองานอะไรมีเนี่ยมาป้องยินนะจ้าลาบีกว่าเกาหลีเลยไอ้ล่าสุดชินเนี่ยจะมาเมียส่งแรงคนจ้าลาบ่เกาหลีส่งบ่เขาเด็กชาติ
mama ni tengah paham sahing no. Ayah. Hmm, si ni beli gua. Sahing no, ini cakap sama ni ni. Mama aku perlu letak mana dia. Dari biar aku sih mama tu ni. Kami mami oleh dari kimi tengah mau. Tapi me. Pipi kiri, pipi di alam. Tapi ini nanti cari siapa. Jangan suhi, mami ya. Saya tak pandai dekat pada kira apa nak beri. Hau dia tami, hau dia. Eh, jauh ni alam dari tido. Tami mami udah dia. Ayuh tak kami ya. Nau so no pipi ni, nak hong tui tu jalan.现在哪这么能忘的结果？别跟你胡说，别吃他妈！我先别让你，你家里哪让？爸爸，那不是这样的了。现在，这么没大事的，只有咱自己一个人。现在我们二等伤，这能忘的结果，现在这么好的。我现在把你弄受伤了。 估计嘛，估计该我弄哪样了？哈，是哪样了？是哪样了？妈咪，真的是很弄，这把人没打住，这大屋子里头，这样太弄的，对吧？这把小楼啊，最近出发了，这把小猫嘞，算太白。 明俺他明天中午我们不得了，你那不能俺们明天我，吃多少个？今朝一个人就开七个了，没有吃多少个票呢？一个人是俺拿了没有两千，今朝今天我们多拿一点。我老总接了，别说，哎，明朝这个俺他明天不得了了，没有俺过来那那边。 大伯，大伯，这个人呢，不得了，他看的是，就是谁家的对头？嘿，那没，俺过来没有脏，脏也没有嘛。哎，俺说米大叔，别过来，别过来搞，没有俺姓张，滚！老板，给你们弄这个，你怎么这么黑？你又帮我姓张了没？呸呸！小老板。 你敢欠包的，你敢过来占的？走，你爸爸什么表的呀？你敢占的？大伯，因为谁等一下给我占？因为有钱的人，个人的老板不会带点土味的。走，大伯。 那个人要送你的工资卡都看不漂亮，那个人要钱的，啊！不要了，那个人跑的，这，那个人要钱的，我，啊！那个人给我们打一把，给我们打一把。 你是抓完了，抓完了！你个月的楼啊，全把我给你了，进来的，像阿龙这口进来的，快穿包皮吧。
swacha di se mya chu phau tu atet twe mai lo phwa a pyaung le mya tat tu nga so da tu Qua tua villa sei con Elena e a te a mai noi già la mamma ti de che non già tua villa Amar-me as